Continuero, también iba a Jesús lo vio mame. Palo le dijo, no iba, bueno, no le cayó, no iba, y el chivo ya, mami, yo sí le dado mi libro, dado mi muera cama, dado de muera de mi libro, muera de su vez, mi varia. Acha, yo ya diablo, lo mismo si me puedo opinar de aquí, aún no sé, aún no sé, aún no ingeniería, aún no daría, dan no se puede. Amanda, que caro, ya ahora le diablo, demás. Viva la dado mi muela lo llena y yo llega a nadie, pues si de su propia llega, tenga la truda o jota así. Vale, eso es, yo me pierde. Cuba piale, yo muy raro, poco rico. Cu lene, cuchine, macaina, no, mazana, no, le llama. Cu piale, sasha, no, la sure. Yo llena le muela la ver, dado mía. Yo me pierde. Sabe si mane, te caría ya no, cuba, te te chasí, mire. Até eu havia nele de cola cozinha lá na né aí cola cozinha lá na né eu ia vir colo que lá na mas minha di siwai kaisa ri be phi phi di rumuyi kaisa ri be phi phi badaria kaisa ri be phi phi ara ri go di tadami ri go ko ye bina ma ko ye mai kaung sui kaung mai sui yin a ni ne tia sao sao nai ang so pi lo ai lu yue chan ne le mui ya le de sao yue si man le ဒါရင်လားလို့ဆိုတော့မဟုတ်ဘူးကိုကဓမီယဓမီယလက်တက်လို့ခေါ်တယ်တရားသဖြင့်ရှာဖွေပြီးလို့ရထားတဲ့ပစ္စည်းဥစ္စာတွေကိုအဲ့ဒီလိုကိုမပိုင်တော့ကိုမရှိတော့ဘူးဆိုရင်ကိုမှာအမွေခံမဲ့ပုံကိုမရှိဘူးဆိုရင်ပြည်သူပိုင်ဖြစ်သွားတယ်ရှေ့တုန်းကပေါ့လေအခုခေတ်မှာတော့ဒီလွယ်လောင်ပြောင်းလို့ရတာပေါ့ရှေ့ခေတ်ကတော့ဒီလိုပိုင်ဆိုင်ရတာတွေကအဲ့လိုအဲပရိသတ်တွေဆိုတော့မပိုင်ရှင်မရှိဘူးဆိုရင်အဲ့ဒီလိုမွေးစားခံမဲ့လူရှိရင်တော့အခုလည်းပဲဒါပိုင်ရတာရှိတာပါပဲစောက်ကနေပိုင်တာရှိတယ်အဲ့ဒီအမွေခံဒီကိုလည်းပဲအမွေခံထိုက်တဲ့ပုံစံတွေကိုလည်းပေးနိုင်အောင်ဒါရင်လားလို့ဆိုတော့မဟုတ်ဘူးအမွေခံဆိုတာကဘုန်းကြီးတို့ဗမာပြည်မှာတော့အမွေဆိုတာအမေအဖေအမေဒီအဖေဒီကိုမပြုစုပဲနဲ့အမေအဖေတည်လို့ရှိရင်သူတို့ပိုင်ဆိုင်တဲ့ပစ္စည်းတွေကိုဟိုခွဲဝေခြင်းနဲ့စိတ်ပဲအဲ့ဒီအမွေပဲရှင်တယ်အမေကတော့ဘုရားတခါအကြောင်းတခါအဖေဘုရားတော်ဘုရားတကအကြောင်းတကအကြောင်းတကမှာဖြစ်လို့တို့ကအမေဒီဖေလိုပဲလိုက်ပြီးတော့ဒီလိုပဲဘုရားတကအကြောင်းတကဖြစ်အောင်လို့လုပ်မယ်ဆိုရယ်ဆန္ဒကတော့နည်းတယ်သိတယ်မလားအဲအဲ့ဒီအမွေကြတော့အသိမြူခြင်းအဲ့ဒါကြတော့ငါလည်းမဆိုင်ဆိုတာလို့ဖြစ်သွားတတ်တယ်အဲ့တော့အမွေဆိုတာဟိုလောကီအမွေရှိတယ်လောကုတ္တရာအမွေရှိတယ်လောကီအမွေတွေကိုလည်းခံစားနိုင်တယ်လို့လောကုတ္တရာအမွေတွေကိုလည်းပဲဆက်ခံရမှာဒါတည်းကကိုကဘုရားတကအကြောင်းအမရဲ့အဲကျောင်းတော်ကမရဲ့သမီးဆိုရင်ကိုကိုရိုင်းနဲ့ဘုရားတကကျောင်းတော်ကမဖြစ်အောင်တော့အနည်းဆုံးလုပ်ရမှာဒါမှမဟုတ်ရင်ဘာသာတရားကိုင်းဆက်နေပြီပါဆိုရင်ကိုကလည်းဘာသာတရားကိုင်းဆက်နေသာသမီဖြစ်အောင်လို့ကြိုးစားရမှာအဲ့လိုရည်ရွယ်ချက်နဲ့လည်းသာသမီမွေးတာတဲ့နော်အဲမွေးခံတိုက်စီလူများဝေ၍ဒါသိအရေးကြီးဆုံးပဲများသောအားဖြင့်လူတွေဆိုတာကျေးဇူးဘလောက်ပဲရှိရှိမိကြတာများကြိုင်မိသွားတာပဲတခါတည်းကျရင်ကျေးဇူးရှိတာမပြောနဲ့နည်းနည်းလေးမချေမငံလေးပြောလိုက်တယ်ဆိုရင်အဲ့ဒီပေးထားတဲ့ကျေးဇူးတွေတောင်အကုန်လုံးကုန်းစင်တက်တဲ့လွဲအကုန်လုံးကိုမေ့သွားတာပဲအမလီကျေးဇူးမှလုံးဝကိုမတင်တော့ဘူးဘလောက်ကြီးဘလောက်ကြီးကျွေတာကျွေတာဘလောက်မွေတာမွေတာဘလောက်ကြီးဆောက်ရှောက်တာဆောက်ဆောက်တာစကားလေးတစ်ခုမှားလိုက်တာနဲ့သူတို့မကြိုက်တဲ့အကြောင်းအရာလေးတစ်ခုမြန်ပြောလိုက်လို့သူတို့စိတ်နဲ့အခမ်းမသိဘူးဆိုမေ့ပြတာအဲ့ဒီကျေးဇူးပြန်မမေ့နိုင်တာဘာလို့လဲဆိုရင်သားသမီးနဲ့မိဘသားသမီးကလည်းမိဘကိုမမေ့နိုင်သလိုမိဘကလည်းသားသမီးကိုဘယ်လိုနေရာမျိုးရောက်ရခွင့်လွှတ်နိုင်တဲ့သဘောရှိတယ်။အဲ့တော့သူတို့ရဲ့ relationship က very honorable the engaged လောက်တဲ့ကမှာတိတ်ပြီးတော့ခိုင်မာတယ်။ got it very strong engaged ဖြစ်တယ်။ဒါကြောင့်သူတို့အားကိုးတယ်။အဲငါတို့ကတစုံလောက်တစုံတစ်ခုရောက်ဒါမှမဟုတ်ရင်ပုရုဇဉ်တို့ရဲ့သဘာဝတေဂန္တန်ဤကာလမှာမရဏတဏ္ဍဆောစောနေတဲ့အခါမှာမသိမတဲ့နှလုံးသွင်းပြီးလိုက်လို့ညာအဲ့လိုစွဲလန်းသွားလို့ဘဝတစ်ခုခုကိုကံကပြစ်ချလိုက်ရင်မှန်မှန်ရင်းနဲ့ပြစ်ချလိုက်ရင်ငါတို့ကိုကယ်မဲ့ပုဂ္ဂိုလ်ဟာဘယ်သူမှမရှိဘူးငါတို့သားသမီးပဲငါတို့ချွေးမှုထားတဲ့ပုဂ္ဂိုလ်တွေပဲငါတို့စောက်ရှောက်ထားတဲ့ပုဂ္ဂိုလ်တွေပဲဆိုပြီးအဲ့ဒါသူကမျောလင့်တယ်အဲ့ဒါသူများဝေရွေးဆိုအဲ့ဒါတိတ်ကြီးကြီးဆုံးပဲအဲ့ဒီအချက်နဲ့လူတွေကတေသွားပြီလေဆိုရင်ဒုက္ခရောက်သွားပြီဆင်းရဲတဲ့ဘဝရောက်သွားပြီကိုယ်ဘယ်သူကကယ်မလဲမသိဘူးဟုတ်တယ်မလားမျက်စိနဲ့ရှင်နေတော့ကတော့မကယ်လဲမရဘူးပုံမှန်ကိုလာတဲ့လူပေါ်ဟဲ့ငါကအကူညီပေးပါအောင်ဆိုကူညီနိုင်တယ်လေကိုကလည်းသူများသွားမပြောလို့ပြောလို့လည်းမရတဲ့အချိန်ကိုကိုကိုယ်တိုင်လည်းပဲကုသိုလ်ကောင်းမှုကိုလုပ်လို့မရတဲ့ဘဝမျိုးဆိုတာရှိတယ်ချွတ်ချော်ပြီးကြာသွားတာအဲ့ဒီဘဝမျိုးရောက်ပြီဆိုလို့ရှိရင်
ตามมีโอเคอ่ะกูอ่ะบาจังเลยอ๋อตัวไม่ซ้อมตัวละดีไม่รอดีไม่ซ้อมตัวละตัวไม่ซ้อมตัวละคนนี้รอชีวิตตัวไม่ซ้อมตัวละตลาดรอชีวิตตัวอีกสักทีเลยไอ้ลูกนี่ตามมีโลกเดือดรัวเลยมีบ้านจีซูเลยที่เอาไม่รอดไม่ชีวิตไม่อยากไปรู้เต็นะไม่อยากไปรู้เต็งเลยหัวเราะไปรู้ได้ตามเนี้ยนะไม่ยากเอ้าเราจะตามมีดีกูตัวตีตัวเรียกมาตัวยิ้มวิ่งกูดูกำมือพิวส์ พิวบาซีพิวเย็นก้าวมาเวสุดเลยจีเอเจเน่คุณย่าเวยุยสุดเลยอะไรจีเอเจเดมิวเน่ละมวยละเดี๋ยวเชียงอ่ะดัดที่เต็งอลาดรู้ดาวฮอร์ดมวยมวยสาวเลี้ยมิวเน่ดันนี่ลาลุสุดละโมบุมิวเน่สุดละชีเน่ใครมิวเน่สุดละกูมิวเน่กูเวไอ้กูมิวเน่ก้าวเน่ละก้าวสุดละบอสเซ่เลยพี่ดอกที่มิวเปียซีมาตัวอ๋อเทนเดนบีนันเด็กกูแก่บีนันเด็กโอเทนบีนันเด็กปกุรีตาเราต้องมีก้าวเน่รู้อัด เอ้าเราจะเอาเลยพี่เชียงพี่เราไอ้ยี่เจ้งงามยูเนี่ยเป็นตาดมีเดียมูจาราเลยมีบ้านเลยถ้าพี่ที่นี่ครูเรียนลูกเรียนมีบ้านยี่เจ้ากูดูว่าพี่มีอะไรบ่มองนะมีบ้านยี่เจ้ากูที่นี่มีบ้านเราส่งมาพี่แต่ส่งมาเราจะมีบ้านอะไรลูกอะไรตู้ไม่ใช่เราทำงานงานตาดมีเดียงานอู้ยี่สูบีโร่งานอู้อาจารย์มีเดียกูดูความมือเราพี่มาเวสุดเลยยี่เจ้ากันฮะมีบ้านเจ้าสัตว์อะไรแต่ว่าถ้าอภิปุระโด ดีแล้วนะปรีบุรีดีอาดูดาดีรอดูเบียนยังสิที่แกกันน่าเวดดีรู้แต่พวกนี้เขาดีคนนั้นมาหอดาเลยดีพวกนี้ดีแค่อามาปอลีดีอะไรสุดเลยเชี่ยดีสุดท้ายท่านก็มาหอดาเลยวันใดดีแล้วเนี่ยสารใดดีแล้วสุดละสิเดวันใดดีแล้วสุดละกูไม่รู้ผู้รู้ช่างเจน่าเลยสารใดดีแล้วสุดละรู้กูรู้ว่ามาแล้ววันนั้น วันที่วันไหนลูกคอยได้ทำมีเนี่ยมีบ้านเชียงมีบ้านกูพิจารณาเช้ามาวันเดียวมีบ้านก็เลยทำมีกูสั่งเช้ามาวันเดียวเสียดเนี่ยเดี๋ยวไปได้มีโอชูได้ปกูเนี่ยได้มีโอชูข้างอะไรก็ปกูเรียดีได้มีปีดาริเนี่ยท่าทุกอันเนี่ยทุกเจ้าวันเดียสิลูกจีสวยลูกจีปุ๊กลุงเอสวยลุงไอ้ที่เจ้าวันเดียสารีดาดีลาลูกคอยไอ้ที่สารีดาดีลาชูบ้านนี่เนี่ยปกูฮะวันที่วันไหนกูมาพี่เด็กสารีดาดีลาชูบ้านนี่นะเบ้ อันนี้วุ้ยวุ้ยไงลูกคนเลยมีบ้านในตาดมีจานมาพี่เราพยายามให้ลงงานนี่มาเล่าผู้สวยวันนี้อับริบุรีนอตีลานาบริบุรีอันนี้เราเดี๋ยวมาเล่าผู้สวยตีลาวชูบ้าทาราเบตีลาเป็นอะไรรู้ไหมตีลาต้องเส้นชีเดชูจ้าบาสุประมาณตีลากาสารีดาตีลากาดูดีอาตีลากาวารีดาตีลากาตัดดีอาตีลากาเทซองตีลากาชูจ้าบาสุเนี่ยเป็นตัวอะไรตีลาไอ้เดี๋ยวมา วันใดลีกาลีกาเราเข้ามาเองสารใดลีกาโจนี่เลยส่วนปลุกเราเดิมเราบอกมาอย่าพูดสุราเลยมันเลยถ้าจะมูไม่มาอย่าพูดสุราก็เต็มเลยถ้ามูวันนี้อภิปุรินโดตีแล้วน่าอภิปุรดีวันที่วันนี้ลูกคนเรียนตามมีจริงว่ามีบ้านจริงว่าเดียวมาพิลล์เราเดียวบอกว่าตีละชูเขาได้ตีละโจนี่เดียวบอกว่าเพราะมาอาตุดาตีละทบียนยังสิ่งที่แกขันน่าเวดดี ตีละจูบ้างนี่เด็กพวกว่ารู้ไหมเบ้ตีละจูนี่เด็กพวกกูตีละจูมาเนี่ยมันดีอยู่ตีละจูอ่อนลงนี่นะเนี่ยมันดีส่วนรู้ไหมเบ้ไอ้ตีละจูบ้างนี่เด็กพวกกูเรียกฮะเป็นโดมาตมารีมันเช่นไงบุเป็นโดมาเส้นมันตีเงี้ยบุไอ้กูมาเก้าหน้าโดเดลูเลยเส้นตีเงี้ยเนี่ยสุดาโรยูนี่เด็กรู้ไหมพี่ว่ารู้มาบ่เนาะไอ้เราเป็นโดมาตีเงี้ยบุเลยเส้นมันตีเงี้ยเนี่ยพวกกูฮะตมารีมาไม่ใช่บุส่วนพี่เนี่ยเป็นรู้ไหมพี่เนี่ย อาตุนาติลาเซตเต้าเบียนเนาะเซตเด็กแก่ขันหน้าเวนต์ดีไปโตมาเซตยิ่งจะมุมยานได้มาบูถ้าจำที่นี่พี่เราเด็กกูดูฮะดามีบ้ากูเยซูสัตว์อะไรพี่เด็กกูเยซูสัตว์ดีลาเรียวเลยสาวดีอ่ะพี่เด็กดากูเยไปนี่เนี่ยมาสุเมียดูกูจะเรียนโนไปกันนานนี่พี่เราดาวันเมียวมาวันตามาโอ้มาดูที่นี่มีสองตัวเลย อเมริกาลงด้วยเราจะอยู่เรื่องอะไรแต่งานรู้เรื่องอะไรส่งรู้เรื่องพิจารณาส่งอะไรเดี๋ยวเราดังนั้นวันนี้วันนี้เราจีดว่าบีแต่ก็มาอีกแบบกันจริงๆเนี่ยส่วนกูประมาณพี่มาบอกอากูรู้อุบลีอะไรมันยิ่งมีอะไรมันมีอะไรอุบลีอะไรมันสมบูรณ์พี่เราดีได้ดีว่าลงนี่เลยของเราลงนี่เลยปกติได้ดีพี่ได้ดีพอมาเด็กเก่งกูมามามาเนี่ยยัดดีพี่เราพี่ดูแบบกันยัดดีนี่เลยส่วนมาเอาเด็กขาดเจ้า อากงลงพี่เอาสั่งวิโรจน์พี่จะนั่งรีดูขาดีอะแต่มีมีหมดคู่พี่นี่จ้าไอ้ลูกพี่นี่เลยเชื่อมาเปลี่ยนจีอ๋อดูมีสองตัวละเอาสิจีมียาลูกเอ๋อบาพี่ลูกยาพี่ลูกสุดเลยฮะสิ่งที่มาเรา
လူတိုင်းလူတိုင်းခံစားချက်ရှိတယ်နော်အဲမသိသေးတဲ့ပုဂ္ဂိုလ်တွေလည်းရှိတာပဲသိပြီးတဲ့ပုဂ္ဂိုလ်တွေလည်းရှိတာပဲဒါမင်းသရဝါရီရဲ့ကံရပြန်ကြည့်မယ်ဆိုရင်ဘုရားဟောထားတဲ့တရားဟာကံသာလျင်အမိကံသာလျင်ဖကာမယောနိကာမဘန္နုကာမပရိတရဏောယံကံမကရိတာမိကလျာဏဝပါပကံဝကောင်းတဲ့လုပ်ပြီးကောင်းရုံလုပ်ရင်ကိုယ်ပဲခံမှာပဲကောင်းတဲ့မကောင်းတဲ့ကံတွေကိုလုပ်ရင်လည်းကိုယ်ပဲခံမှာပဲကံကဆွေမျိုးပဲတဲ့ကံကမိပါပဲကံကကာမယောနိကာမဘန္နုကာမပရိတရဏောဆိုတာကံကိုပဲအဓိကလေးလျောင်းအောင်ဖြစ်တဲ့အာကိုကမှာကံကိုပဲကောင်းအောင်ပြုတယ်ဟုတ်ပြီကုသိုလ်ကံတွေကတော့ရှိပါရဲ့ဟုတ်တယ်မဘုရားဘာသာဖြစ်ရတဲ့ဗမာပြည်မှာလူဖြစ်ရတဲ့ကံကောင်းတဲ့အဲဘုရားတရားတွေနားလျရတဲ့ပညာတတ်တဲ့ကံကောင်းတယ်အဲ့ဒီကောင်းတဲ့ကံတွေဟာအကျိုးပေးနိုင်အောင်ဟာသူကလေတမ္ပတိဝိပတ္တိကလေလိုသေးတယ်ဝိပတ္တိကာလမှာကုသိုလ်ကံကောင်းတဲ့ပုဂ္ဂိုလ်တွေဟာအဲ့ဒီကုသိုလ်တွေအကျိုးမပေးနိုင်ကာလပြတ်မှာဘလောက်ကြီးပဲကုသိုလ်ကြီးလုံးလုံးဘလောက်ကြီးပဲကုသိုလ်ကံတွေရှိရှိအဲ့ဒီပုဂ္ဂိုလ်တွေဟာအကျိုးပေးမထက်တန်ဘူးမကောင်းတာလုပ်တဲ့ကောင်တွေကတော့နည်းနည်းကြီးအကျိုးပေးကောင်းဖို့ပေါ့တယ်ဒီကာလဝိပတ်တွေမှာကောင်းတဲ့လူတွေကအကျိုးမပေးနိုင်ဘူးဘာလို့လဲဝိပတ်တိပြက်နေတယ်ကာလကပြက်နေတဲ့အတွက်ကြောင့်ပြက်နေတဲ့ကာလမှာကောင်းတဲ့အကျိုးတွေမပေးနိုင်ဘူးအဲ့တော့ဒကမကြီးကဝိပတ်တိကာလတွေမှာရောက်သွားတာဒါဒကနာပေါ့ဒကမကြီးဘက်ကကြီးသို့တော်ခုနဘုန်းကြီးပြောသလိုကံတာလင်အမိကံတာလင်ဖဆိုတာကာမယောနိကာမဘန္နုကာမသတိပရိသရဏောဆိုတာဘုရားရှင်ကဟောထားတာကံကုန်လို့ရှိရင်ဘယ်သူမှကဲလို့မရဘူးစေဝါဘလောက်ကြီးရှိရှိအင်္ဂလာမှာလည်းပဲဟိုဗမာပြည်မှာတော့မပြည့်စုံလို့သိကြတယ်ထားကြပါဘူးဒါတော့အဲ့တော့အင်္ဂလာမှာလည်းပဲဆုံးရတာဒါပေမဲ့ကံကုန်ရင်ဆုံးသွားတာဒါပေမဲ့အဲ့ဒီကံကမကုန်သင့်မကုန်တတ်ပဲနဲ့ကုန်သွားတဲ့ကံရှိတယ်သိချင်းလေးမျိုးတည်းမှာပြောင်းနိုင်နဲ့ဥပမာပေးထားတယ်မိစာလေးကုန်လို့သိသွားတာငြိမ်းသွားတာရှိတယ်စီကုန်လို့ငြိမ်းသွားတာရှိတယ်မိစာရောစီစီရောကုန်သွားတာရှိတယ်မိစာလည်းမကုန်စီလည်းမကုန်အတကမကြီးရဲ့တက်တန်းကြည့်မယ်ဆိုရင်86နှစ်ဆိုရင်လူသက်တန်းနဲ့တွေ့ကြည့်မယ်ဆိုရင်ဒါနှစ်ပေါင်းဘုရားရှင်ပြိဋိဘံစံပြီးတဲ့ကနှစ်ပေါင်း2600ဆိုရင်အနှစ်တရာတစ်နှစ်နှုတ်ရင်ဒါသူကတက်တန်းတော့ရှိသေးတယ်သူရဲ့လူသက်တာတော့ကုန်နေပြီကံကမကုန်သေးဘူးသို့တော့အခုကဝိပတ္တိကာလဖြစ်တော့ကံကလည်းပဲသူ့ကိုအဲ့အတိတ်ဘဝကသူ့ကိုလိုက်ပြီးတော့မပေးနိုင်တော့ဘူးအဲ့တော့ဆုံးသွားတယ်အဲ့တော့ဘာပဲပြောပြောကိုကဒီနေ့မိဘကိုအကြောင်းပြုပြီးတော့ကုသိုလ်ပြုတဲ့အတွက်ကြောင့်တန်ဝေကပဲယူပါမယ်။ဘာတန်ဝေကလဲဆိုရင်ဘုရားဒီမင်းကုန်တိပိဒကဆရာတော်ကြီးရေးထားတယ်။အဲ့ဒါကဒီဟာလေးကိုဒီစကလုံးလေးကိုပါဠိစကလုံးကိုရေးပြီးတော့ဆရာတော်ကြီးကထင်းအောင်ဆိုပြီးတော့ဗမာစကလုံးနဲ့ရေးထားတာ။ဘာလဲဆိုရင်ဣဇေဝကိစ္စမာတ္တပံကောဇဉ္ညာမရဏံသူဝေနိုင်သောသင်္ကရန္တေနမာသေနေနမိစုနာဆိုတဲ့အဲ့ဒီစကလုံးလေးကိုဆရာတော်ကြီးကဗမာလိုနားလည်အောင်ဆိုရေးထားတာယုံနန္ဒမသင်္ခါရတို့ကိုကဤဘုံဖြစ်လို့တုံလဲတဘုံစင်ခွဲသူနဲ့တဲဖြစ်သူတနေဖြစ်ဖောင်ရဲတတ်စွာဓမ္မတာကိုပညာစက်ခုမျောထောက်ရှိ၍ယခုပင်လည်းမအိုခင်ကကြိုတင်ကောင်းမှုစူးစမ်းပြုတော့ယုံနန္ဒမတွေကချက်ချင်းပေါက်ပြန်တာအခုကောင်းရဲ့ချက်ချင်းအခုမကောင်းကာရကျင်းတကမကြီးကတခြားလုံးကောင်းနေတာဒီလေးအပ်စေရဲ့အတွင်းမှာမကောင်းဖြစ်သွားတာယုံနာဖောက်ပြန်နေတာဗောယုံနာတမသင်္ကာရကိုကိုကဒီလိုဖြစ်နေတယ်ဟိုသူကမဖြစ်ဘူးယုံနာကိုလိုမလိုက်ဘူးဟုတ်တယ်မလားအဲ့တော့ကိုလိုမလိုက်တဲ့ခါကျတော့ဖောက်ပြန်သွားတာဗောကိုလိုလိုက်ပဲဖောက်ပြန်မယ်အဲ့တော့မမျောလင်းပဲပြုံးကနေဖောက်လွဲနာပြာပြီမမျောလင်းဘူးနာဖို့ရန်အတွက်နာပါတယ်မမျောလင်းပဲသူဤနဲ့အိုလဲအိုနိုင်ဦးလဲအိုနိုင်တာမမျောလင်းဘူးဘယ်သူမှအိုဖို့အတွက်မမျောလင်းတာဘူးဖြည်းဖြည်းအိုသွားတာမမျောလင်းပဲပြုံးကင်းနဲ့ဖောက်လွဲသေးနိုင်ဤသေးလဲသေးနိုင်တာသူမမျောလင်းပဲနဲ့သေးသွားတာဒါကြောင့်လို့ဒီယုံနံဓမ္မတွေရဲ့ချုပ်ငင်းရာဖြစ်တဲ့တရားဟာဘာလဲဆိုနိဗ္ဗာန်ပဲအဲ့ဒီနိဗ္ဗာန်တရားမရမချင်းကတော့ဒီယုတ်တရားတွေနဲ့တရားတွေရဲ့ဖောက်ပြန်မှုတွေကြောင့်ဘဝအဖန်ဖန်သေးရအောင်ပါပဲဖြင့်ဒါဖြင့်စမ်းစစ်ကြည့်လိုက်သေးခြင်းတရားကိုဘုရားဘာသာရဲ့ realistic အနေနဲ့စဉ်းစားကြည့်လိုက်ရင်တရားဟုတ်တယ်တရား။ဘာကြောင့်သေတာလဲလို့ပြောရင်ပြောစရာတွေတော့အကြောင်းကြီးပေါ့။ဟိုအကြောင်းဆေးဝါးမပြည့်စုံလို့အောက်ဆီဂျင်မရှိလို့ဘာညာဒါတွေကတော့ဒါအပိုလို့အစနာတွေပေါ့။အမှန်ကတော့ဘုန်းကြီးတို့ကအောက်ဆီဂျင်ရှိရှိမရှိရှိဘယ်လိုကာလဝိပတ္တိဖြစ်ဖြစ်ပြိတန်နေတာမနေခဲ့ဘူးဆိုရင်သေစရာအကြောင်းမရှိဘူး။မွေးလို့သေတာ။မမွေးရင်သေးစရာအကြောင်းမရှိဘူးဘုရားရှင်ပြောတာပရိသန်နေနေရင်ဟိုအမင်းနားမယ်သေးရပါပ
ပရိသန်နေနေခြင်းဆိုတော့ဇာတိရှိလို့စရာနဲ့မရဏဖြစ်တာဒါဖြင့်ဇာတိမရှိအောင်ဘာလုပ်ရမှာလဲအရှင်ဘုရားဇာတိမရှိအောင်တော့ခုနလိုပြောတယ်မဂ်ရှင်ရှိပါဝိပဿနာအကျင့်တရားတွေကိုမဂ်ရှင်ရှိပါအကျင့်တရားတွေကိုကျင့်မှာအဲ့ဒီဇာတိကချုပ်သွားမှာပဲဇာတိမရှိတော့ဘူးဆိုရင်တေဖို့ကြောက်တော့ကြောက်စရာလိုသေးလားဘာမှမရှိဘူးစိတ်မရှိလည်းပြဿနာမရှိဘူးဆိုတော့ကိုယ်ဘယ်မကလို့ဘာဖြစ်လာလာက